ହ୍ୟାଲୋ, ହ୍ୟାଲୋ। ଆରେ ମଧୁ ଖୋଜି ଖୋଜି ହୋଇଛି ନିରାଶ ସଂସାର କୁସୁମ। ହ୍ୟାଲୋ, ହ୍ୟାଲୋ। ସବୁ ରସ ତୁମ୍ଭ କ୍ଷାର ଲାଗେ କା? ପାଦ ପଙ୍କଜ ବି। ହୋ ପିଲେ, ହଁ, ହଁ। ଆମର ବଡ଼ଦଦାର କୀର୍ତ୍ତନ ଦେଖଲ ବୋ। ହଁ। ବକୁଳ ଅମାବାସ୍ୟା କାଏଁଥିର୍ ଲାଗି କରସୁଁ? ହଁ। ଯେ ସୀତା ମାତାଙ୍କର ଦୁଃଖରେ, ହଁ, ଯେ ଆମ୍ବ ଗଛର ଫୁଲ, ହଁ, କାନ୍ଦୁଥିଲେ, ହଁ, ସେ ଦିନୁ ବଉଳ କହେଲା। ହଁ, ହଁ। ନୁହେଁ ମୋର ଦଦା। ନୁହେଁ ସେ। ଯେନ୍ଟା ନାଇଁ ଜାନି ହେଥି ହାତ ନାଇଁ ମାର। ହଁ। ବୁଝିଲେ? ହଁ, ହଁ, ହଁ। ଯେନ୍ଟା ଜାନିଛୁ ସେଟା ଆଲୋଚନା କଲେ କିଛି ନାଇଁ ହୁଏ ବୁଝିଲେ। ହଁ, ହଁ, ହଁ। ଯେନ୍ଟା ନାଇଁ ଜାନିଥିବୁ, ହଁ, ହଁ। ସେଟା ଆଲୋଚନା କଲେ ବିପଦ ହେଇଯାଏସି। ଆଚ୍ଛା, ଆଚ୍ଛା। ଛାଡ଼ି ଆସ। ହଁ, ହଁ। ଭଗବାନକୁ ଟିକେ ଡାକମା, ହଁ। ତାରପରେ ବିଷୟକେ ଯିମା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ମୂଢ଼ ହେଲୁ ଅଜ୍ଞାନ, ମୂଢ଼ ମନ ହେଲୁ ଅଜ୍ଞାନ। ଆରେ ସୁଧା ମକରନ୍ଦ ନ କଲୁ ପାନ ରେ, ମୂଢ଼ ମନ ହେଲୁ ଅଜ୍ଞାନ। ସୁଧା ମକରନ୍ଦ ନ ମୂଢ଼ ମନ। ରେ ମୂଢ଼ ମନ, ଦିନେ ବି ସେ ଭଗବାନଙ୍କର ନାଁକେ ନାଇଁ ଗାଇଲୁ। ହଁ। ଯାହାର ଲାଗି ମର୍ତ୍ତ୍ୟପୁରରେ ମାନବ ଜନ୍ମ ପାଇଲୁ। ପାଇଲୁ। ତାର ନାଁକେ ତୁଇ ଭୁଲି ଗଲୁ। ହଁ, ହଁ। ହେଥିର୍ ଲାଗି ହେଲା କାଣା? କାଣା? ଆରେ ମାନବ ଜୀବନ ହେଲା ଅକାରଣ। ଏ ମାନବ ଜୀବନ ହେଲା ଅକାରଣ। ଏ ଆଖି ଥାଇ ଅନ୍ଧ ହେଲୁ ରେ ଧନ। ମୂଢ଼ ମନ ହେଲୁ ଅଜ୍ଞାନ। ସୁଧା ମକରନ୍ଦ ନ କଲୁ ପାନ ରେ, ମୂଢ଼ ମନ ହେଲୁ ଅଜ୍ଞାନ। ଆହା। ରେ ମାନବ, ସୁଧା ମକରନ୍ଦକେ ପାନ ନାଇଁ କଲେ। ଆଚ୍ଛା, ଆଚ୍ଛା। ତୋର ମାନବ ଜୀବନଟା ଆଜି ବ୍ୟର୍ଥ ହେଇଗଲା। ହଁ, ହଁ। ଆରେ କାଣା କହୁଛେ? କାଣା କହୁଛେ? ହଁ। ହଁ। ସୀତା ମାତାକେ ଯେନ୍ ଅଶୋକ ବନରେ ରଖିଥିଲେ, ବେଶ। ତୁମେ ପରେ ବୁଝାଲ ମୋର ଦଦା। ହଁ। ଅଶୋକ, ଯେନେ ଦୁଃଖ ନାଇଁ ଥାଏ, ସେଟାକେ ଅଶୋକ କହେସନ୍। ଫେର୍ କେନ୍ତା କିରି ବଉଳ କାନ୍ଦଲେ ମୋର ଦଦା? ନୁହେଁ ସେ। ଏ ବିଲେ। ଆଜ୍ଞା, ଅଶୋକ ବନ ସେନୁ କେହି ନାଇଁ କାନ୍ଦନ୍। ହଁ, ହଁ। ଫେର୍ କେନ୍ତା ବଉଳ କାନ୍ଦଲା ବୋଲି କହୁଛ ମୋର ଦଦା? କହୁଛ। ହଁ। ହରି ନାମରେ ପାପ କ୍ଷୟ ଯେତେ। ହଁ, ହଁ। ପଛେ ଆଲୋଚନା କର୍ମା। ଏ ବିଲେ, ଆଜି ହଁ। କୁମନ ସୁମନକେ ଆର୍ କହୁଛେ କାଣା? କାଣା? ସୁମନ, ହଁ। ଆଜି କୁମନକେ କହୁଛେ କାଣା? କାଣା? ଭୁଲି ଗଲୁ ଦାନ ଧରମ, କଲୁ ତୁହି ହୀନ କରମ। ଭୁଲି ଗଲୁ ଦାନ ଧରମ, କଲୁ ତୁହି ହୀନ। ଭୁଲି ଗଲୁ ଦାନ ଧରମ, କଲୁ ତୁହି ହୀନ କରମ। ଏ ଭୁଲି ଗଲୁ ଦାନ। ଟିକେ ନାଚି ଫେର୍ ଚେଞ୍ଜ ହେବା। ଯୋଉ କଥା ନାଇଁ। ଏ ବିଲେ ଭଗବାନ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ଥାବେ ଥାବେ ଯିମା ଆଜ୍ଞା, କଥା। କଥାବାର୍ତ୍ତା ନାଇଁ। ହଁ, ହଁ। ଯାହା ହେବା ଗୀତ ବାଦ୍ୟ କର୍ମା। ବେଶ, ବେଶ। ଲାଇନରେ ଯିମା, ସବୁ ଲାଇନରେ ଯିମା। ହଁ, ହଁ। ଏ ପିଲେ, ଭଗବାନ ଆଜ୍ଞାଙ୍କର ମଙ୍ଗଳ କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ତାଙ୍କରି ଚଲା ପଥରେ ପୁଷ୍ପବୃଷ୍ଟି କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ବୋଲୋ ଭାଇ ପ୍ରେମ ସେ। ରାଧେ ଶ୍ୟାମ। ଟିକେ ନାଚି ଫେର ଚେଞ୍ଜ ହେବା। ହଁ। ଭୁଲି ଗଲୁ ଦାନ ଧରମ, କଲୁ ତୁହି ହୀନ କରମ। ଭୁଲି ଗଲୁ। ହେ ଭୁଲି ଗଲୁ ଦାନ ଧରମ, କଲୁ ତୁହି ହୀନ କରମ। ଏ ଆହା, ଭୁଲି ଗଲୁ। ଆରେ ନ ରୁଚିଲା ତତେ ବେଦ ଶାସ୍ତ୍ର ଗୀତା, ନ ରୁଚିଲା। ଏ ରେ, ନ ରୁଚିଲା। ଆରେ ମଦ ମାଂସ ଖାଇ କଟାଲୁ ଦିନ, ମୂଢ଼ ମନ ହେଲୁ ଅଜ୍ଞାନ, ସୁଧା ମକରନ୍ଦ ନ କଲୁ ପାନ ରେ, ମୂଢ଼ ମନ ହେଲୁ ଅଜ୍ଞାନ। ଆଜ୍ଞା, ଆଜ୍ଞା, ଆଜ୍ଞା। Sure, sure, sure. ଏ ପିଲେ, ଭଗବାନ ଆଜ୍ଞାଙ୍କର ମଙ୍ଗଳ କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ଏ ପିଲେ, କାଁ ବୋଲୁଛେ? କାଁ ବୋଲୁଛେ? ମୂଢ଼ ମନ ହେଲୁ ଅଜ୍ଞାନ, ସୁଧା ମକରନ୍ଦ ନ କଲୁ ପାନ ରେ, ମୂଢ଼ ମନ ହେଲୁ ଅଜ୍ଞାନ। ହଁ। ହଁ। बोलो भाई प्रेम से। ଶୁଣ ସୁଜ୍ଞାନ। ଦାରୁ କରିବି ଗାୟନ, ଛାଡ଼ିବା ବିଷୟ ଠାରୁ କରିବି ଗାୟନ। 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 ଶୁଣ ସୁଜ୍ଞଜନ, ଦେଇ କରି ମନ, ଶୁଣ ସୁଜ୍ଞ। ଛାଡ଼ିବା ବିଷୟ ଠାରୁ କରିବି ଗାୟନ, ଛାଡ଼ିବା ବିଷୟ। ହଁ, ଛାଡ଼ିବା। ଏଡ଼େ ବଡ଼ ସଭାକେ କାଣା ଜାନମା ଯେ ଜ୍ଞାନ ବୁଝାମା? ହେଥିର୍ ଲାଗି ଛୁଟିଆ କଳାକାର କହୁଛେ କାଣା? ହୋ ମୋର ନ ଧରିବ ଦୋଷ, ତୁମେ ସୁଜ୍ଞାନୀ ବିଦୁଷ। ମୋର, ହଁ। ହୋ ମୋର ନ ଧରିବ ଦୋଷ, ତୁମେ ସୁଜ୍ଞାନୀ ବିଦୁଷ। ତୁମେ ଭୁଲ ଥିଲେ କ୍ଷମା ଦେବ ହେ ଗୁରୁଜନ। ଶୁଣ ଏ। ଛାଡ଼ିବା ବିଷୟ, ଲାଗି ଯା, ଛାଡ଼ିବା। ଆଜ୍ଞା, ବକୁଳ ଋଷି ମନ ଦୁଃଖରେ କରିଛନ୍ କାଣା? ଆରେ ପ୍ରବେଶ ହୋଇତେ ଯାଇ, ହଁ, ପ୍ରବେଶ ହୋଇଲେ ଯାଇ, ହଁ, ପ୍ରବେଶ ହୋଇଲେ ଯାଇ। ଆରେ ସମୁଦ୍ର କୂଳରେ, ହଁ। ଆଜ୍ଞା, ଯେତେବେଲେ ସମୁଦ୍ର କୂଳ ନିକଟକେ ପହଞ୍ଚି ଯାଇଛନ୍ ଆଜି ବକୁଳ ଋଷି, କରିଛନ୍ କାଣା? କାଣା? ଆରେ ମନେ ମନେ ଭାବୁଛନ୍ତି, ମନେ ମନେ ଭାବୁଛନ୍ତି, ଜୀବନ ମୁଁ ଦେବି। ମୋର୍ ଜୀବନକେ ଆଜି ହାରି ଦେମି ବୋଲି ଯେତେବେଲେ ମନରେ ଭାବୁଛନ୍, ଆର୍ ସମୁଦ୍ର ମଧ୍ୟକେ ଆଜ୍ଞା ପଶି ଯାଇଛନ୍ ବକୁଳ ଋଷି। ଯେତେବେଲେ ଶେଷ ନିଶ୍ୱାସ ତ୍ୟାଗ କରବାକେ ଯାଉଛନ୍ ଆଜି ବକୁଳ ଋଷି। ହଁ, ହଁ। ଭଗବାନ ଅନ୍ତର୍ଯ୍ୟାମୀ ପୁରୁଷ ଜାନି ପାଇଲେ। ପାଇଲେ। ଭଗବାନ କହିଲେ କାଣା? ଭକ୍ତର ଦୁଃଖକୁ ହରିବା ନିମନ୍ତେ, ହରିବା ନିମନ୍ତେ, ଏ ହରିବା, ହଁ। ଆରେ ଦୀନବନ୍ଧୁ ଦଇତାରି, ଦୀନବନ୍ଧୁ ଦଇତାରି। ଭଗବାନ ଆଜି ଭକ୍ତର ପାସକେ ପହଞ୍ଚିଛନ୍। ଆର୍ ବକୁଳ ଋଷିଙ୍କୁ କହୁଛନ୍ କାଣା? ହେ ଋଷିବର, ଆଜି ତମେ ନା କାଣା? ଏ ପିଲେ, ଭଗବାନ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦେ କବାର। ତାଙ୍କରି ସପରିବାରକୁ ସୁଖ ଶାନ୍ତିରେ ଭରି ଦିଅନ୍ତୁ ବୋଲ ଆନନ୍ଦେ କବାର। ଆଉ ଏକ କବାର। ଆଜ୍ଞା, ବକୁଳ ଋଷିଙ୍କୁ ଯେତେବେଲେ ଭଗବାନ ପଚରଉଛନ୍, ହେ ଋଷିବର, ତୁମର ଦେହ ତ୍ୟାଗ କରବାର ଲାଗି କାଁ କରି ଚାହୁଁଛ? ହଁ। ଇନୁ ଋଷି କହିଛନ୍ କାଣା ବୋ ପିଲେ? କାଣା? ଯେ ପ୍ରଭୁ, ମୁଇଁ ତ ରାସ ଦେଖବାର ଲାଗି ଯାଇଥିଲି। ଯାଇଥିଲି। ଯଦି ଦେଖି ନା ପାରଲି, ହଁ। ଇ ମୋର ଛାର ଦିହିଟା ଥାଇକିରି କାଁ ଲାଭ ପ୍ରଭୁ? ହଁ, ହଁ। କେତେ ବର୍ଷ ତପସ୍ୟା କଲି ତୋର ରାସ ଟିକେ ପାଏମି ବୋଲି, ତୋର ଦର୍ଶନ ଟିକେ ପାଏମି ବୋଲି। କିନ୍ତୁ ତୁଇ ମୋର ଉପରେ ଛଳନା କଲୁ ପ୍ରଭୁ, ମାୟା କଲୁ, ମତେ ଦେଖା ନାଇଁ ଦେଲୁ। ହଁ, ହଁ। ଇନେ ଭଗବାନ ଆଜି, ସିଓର, ସିଓର। ଭଗବାନ ଆଜି ବରଦାନ ଦେଇଛନ୍ ବକୁଳ ଋଷିକେ। ହଁ। ରେ ବକୁଳ ଋଷି, ଋଷି। ତୁଇ ମନ ଦୁଃଖ ନାଇଁ କର। ହଁ। ଯେତେବେଲେ କଲି ଯୁଗ ଆସବା, ଆସବା। ତୋର ନାଁ ଥି ଗୁଟେ ଦିନକେ ମୁଇଁ ପାଳନ କରମି। ହଁ, ହଁ। ଯେନ୍ ଦିନ କି, ହଁ। ବକୁଳ ଅମାବାସ୍ୟା ନାମରେ ନାମିତ ହେବା। ହେବା। ତୋର କଥାକେ ସୋର କରି କରି ମୋର ଭକ୍ତମାନେ ମତେ ପୂଜା କରବେ। କରବେ। ଇଟା କଥା ଥିଲା ବୋ ପିଲେ। ବେଶ। ଆଜ୍ଞାମାନଙ୍କର ଆଦେଶ ଅଛେ। ଅଛେ। ରାମାୟଣ କଥା ଆଲୋଚନା କର୍ମା। ଆସୁ, ଆସୁ। ଠିକ କହିଲା ଆମର ଅରୁଣ ଭାଇ। ହଁ। ଯେ ଆମର ଇ ପାଖେ ପାଖେ ବହୁତ କୀର୍ତ୍ତନ କଳାକାରମାନେ ଅଛନ୍। ଅଛନ୍, ଅଛନ୍। ଆମର ଗୁରୁମାନେ ଅଛନ୍। ହଁ। ଆମର ଜବତୁ ଭାଇ ଅଛନ୍ ବୋଲି ଆମର ଅରୁଣ ଭାଇ କହେଲା। ହଁ, ହଁ। ଠିକ କଥା, ଆମର ଜବତୁ ଭାଇ ଯେତେବେଲେ ବଜଉଥିଲେ, ହଁ। ଜାମପାଲିନ ଗୁଟେ ପ୍ରୋଗ୍ରାମ ଥିଲା। ହଁ। ଆର୍ ଗାହକ ଥିଲେ ଆମର ରାମ ଭାଇ। ହଁ, ହଁ। ଆର୍ ଇ ପାଖେ ଗୁଟେ ଥିଲେ ଆମର, ହଁ। ସଞ୍ଜୀବ ପାଢ଼ୀ ବୋଲି ଆମର ଗୁଟେ ଦାଦାଟେ କୀର୍ତ୍ତନ କରୁଥିଲେ। ଥିଲେ, ଥିଲେ। ଏମାନେ ସମସ୍ତେ ଆମର ଆଗତୁ ବହୁତ ନାଚିଛନ୍ ବାବୁ। ହଁ। ହଁ, ହଁ। ତାମାନେ କୀର୍ତ୍ତନ କଲା ବେଲକେ, ହଁ। ସଞ୍ଜୀବ ଦା ଯେତେବେଲେ କୀର୍ତ୍ତନ କରୁଥିଲେ, ଆମେ ଅନେକ ଜାଗା ବି ଦେଖି ଯାଇଛୁ। ଦେଖି ଯାଇଛୁ। ସେ ଦା ବହୁତ ବଢ଼ିଆ ଗୀତ ବି ଗାଉଥିଲେ। ହଁ। ସୁନୀଳ ଗଗନେ ପକ୍ଷୀ ଉଡ଼ିଗଲେ ବୋଲି ଗୁଟେ ଗୀତଟେ ଥିଲା ତାଙ୍କର। ହଁ, ହଁ। ସେ ଗାଉଥିଲେ, ଆମର ରାମ ଭାଇ ବି ବଢ଼ିଆ ଗାଉଥିଲେ। ହଁ। ଏଟା ହଉଛେ କଳାକାର ଏରିଆ ବାବୁ। ହଁ। କିନ୍ତୁ ଗୁଟେ କଥା ବାବୁ। କେନ୍ଟା? ଆମେ ଇନ କାଣା ଜାନିଛୁ ଯେ କହେମା, ଠିକ କଥା ସେ ଭାଇ ବି କହିଛନ୍। ହଁ। କିନ୍ତୁ ଗୁଟେ କଥା। ହଁ। ଆମେ, ହଁ, ହଁ। ସେମାନେ ବି ତ ଅଧିକ କୀର୍ତ୍ତନ କରି ଯାଇଛନ୍। ଯାଇଛନ୍। ଆମେ ବି କୀର୍ତ୍ତନ କରମା। ହଁ। ଆମର ଅରୁଣ ଭାଇ ପହଲା ଆସିଛନ୍ ପାପି ଗାଁକେ। ହଁ, ହଁ। ମୋର୍ ଗାଁ ହଉଛେ ସରଗୁଣା। ହଁ। ଆମର ଇନୁ ଦେଖଲେ ବି ଦିଶୁଥିବା ଆମର ଗାଁ। ଦିଶୁଥିବା, ଦିଶୁଥିବା। ଇନୁ 2-3 କିଲୋମିଟର ହେବା। ହଁ। କିନ୍ତୁ ଆମର ପାର୍ଟିଟା ଆସିଛନ୍ ପାଲିଗାଁନୁ। ପାଲିଗାଁନୁ। ଯଦି ଆମର ଅରୁଣ ଭାଇ ଯଦି ମୁଇଁ 2 କିଲୋମିଟରନୁ ଅବରି ନା ପାରିଲି ବୋଇଲେ, ହଁ, ହଁ। ଇ ଭିତରେ 8 କିଲୋମିଟରନୁ କେତେ ଆଘ ନାଚବା ବାବୁ? ହଁ। ବୁଝଲୁ କି ନି? ହଁ, ହଁ। ଇନକେ ଅମିରବାଦଟା ବହୁତ ଟାଇମ ଲାଗିଛେ ଆମକୁ ଦୁଇ ଭାଇକେ, ବୁଝଲୁ? ଲାଗିଛେ, ଲାଗିଛେ। ହଁ, ହଁ, ହଁ। ହଁ। ଏ ପିଲେ, ହଁ। ସେ ରାମାୟଣ କଥା କିଛି ଆଲୋଚନା କର୍ମା। ହଏ ବୋ ପିଲେ। ହଁ। ଯେ ଆଜ୍ଞା, ହଁ। ରାମାୟଣ ଯେନ୍ଟା ପ୍ରମାଣ କରୁଛେ। କରୁଛେ। ଭଗବାନ ରାମଚନ୍ଦ୍ର ଚରୁ ଅନ୍ନରୁ ଜାତ ହେଲେ। ହେଲେ। କିନ୍ତୁ, ହଁ। ଭାଗବତରେ ଲେଖିଲେ କାଣା? କାଣା? ଅତି ବଡ଼ି ଜଗନ୍ନାଥ ଦାସ। ହଁ। ହଁ। ଇନ ଆମର ପୁରନ୍ଦର ଦାଦା ଆସବାର କଥା। ହଁ, ହଁ। ଆମର ଅରୁଣ ଭାଇ କହିଲେ, ହଁ। ଯେ ତାକର ହସ୍ପିଟାଲ କେସ୍ ପଡ଼ିଛେ ଯେ ନା ଆସଲା ବୋଇଲେ। ହଁ, ହଁ। ହେଟା ଭୁଲ କହିଲେ ଭାଇ। ହଁ। ଜଣେକେ ବିପଦ ନାଇଁ ପଡ଼ି, ତାକେ କାଁ କରି ବିପଦ ଆନି ଆନି ତାର ଘରକେ ଢୁକଉଛ? ହଁ। ଆମର ପୁରନ୍ଦର ଦାଦା ତାର ପୁତରାକେ ବିହା କରବା ଯେ କାର୍ଡ କୁଡ଼ା ବାଟୁଛେ ବିଚରା। ହଁ, ହଁ। ମତେ କାଣା ଫୋନ ନା କରି ଆଜ୍ଞା? ହଁ। ଇ ବିଚରା ବୋଲଛେ ହସ୍ପିଟାଲ କାହାକେ ପକେଇଛେ ମୁଇଁ ନା ଜାନି ବାବୁ, ତୁଇ ଫୋନ କରିଦେବା ବୋଲେ କାଁ ଜାନବ? ଯେ ଆଜ୍ଞା ଚରୁ ଅନ୍ନରୁ ଜାତ ହେଲେ ବୋଇଲା ରାମାୟଣ। ହଁ, ହଁ। କିନ୍ତୁ ଭାଗବତରେ, ହଁ। ଅତି ବଡ଼ି ଜଗନ୍ନାଥ ଦାସ ଲେଖିଲେ କାଣା? କାଣା? ଏ ପିଲେ, ଦେବ ମାନବ ହିତ କାର୍ଯ୍ୟେ ଜନମ ଦଶରଥ ବୀର୍ଯ୍ୟେ। ଦେବ ମାନବ ହିତ କାର୍ଯ୍ୟେ ଜନମ ଦଶରଥ ବୀର୍ଯ୍ୟେ। ବେଶ, ବେଶ। ଆଜ୍ଞା, ଅତି ବଡ଼ି ଜଗନ୍ନାଥ ଦାସ ଲେଖିଲେ, ହଁ। ଯେ ଦଶରଥଙ୍କର ଔରସରୁ ଭଗବାନ ରାମଚନ୍ଦ୍ର ଜନ୍ମ ଗ୍ରହଣ କଲେ। ଆଚ୍ଛା, ଆଚ୍ଛା। ଅନେକ ଋଷି ମୁନିମାନେ ଆଜ୍ଞା ଅନେକ ମତରେ ଲେଖି ଯାଇଛନ୍। ଯାଇଛନ୍। ଯାହା ଜାନମା ଆଲୋଚନା କର୍ମା। କର୍ମା। ହଏ ବା ପିଲେ। ଭଗବାନ ସୂର୍ଯ୍ୟ ବଂଶରେ ଜନ୍ମ ଗ୍ରହଣ କଲେ। ବେଶ, ବେଶ। ତାଙ୍କର ପିତା ହେଲେ କିଏ? କିଏ? ହଏ ବୋ ପିଲେ, ଦଶରଥ ରାଜା। କିନ୍ତୁ ତାକର ଆଗରୁ କେତେ କେତେ ରାଜା ରାଜୁତି କରିଛନ୍। ହଁ, ହଁ। ଲେଖଲେ କାଣା କବି? ହଁ। ଏ ପିଲେ, ଆରେ ଇକ୍ଷୁକ ନାମରେ ରାଜା, ଇକ୍ଷୁକ ନାମରେ ରାଜା, ହଁ, କରିଲେ ରାଜୁତି, କରିଲେ ରାଜୁତି, କରିଲେ। ଚୁପ୍, ଚୁପ୍। ହଁ, ହଁ। ଇକ୍ଷୁକ ନାମରେ ରାଜା ଆଜ୍ଞା ରାଜୁତି କଲେ। ତାରପରେ କଲେ କିଏ? ଏ ପିଲେ, ପିଲେ ବୋ, ମାନ୍ଧାତା ନାମରେ ରାଜା। ଏ ମାନ୍ଧାତା ନାମରେ ରାଜା। କରିବା ଦିଅ। ରାଜୁତି କରିଲେ, ରାଜୁତି କରିଲେ, ରାଜୁତି କରିଲେ, ରାଜୁତି କରିଲେ। ରାଜୁତି କରିଲେ। Sure, sure, sure. ଆଜ୍ଞା, ଦ୍ୱିତୀୟରେ ମାନ୍ଧାତା ନାମରେ ରାଜା ରାଜୁତି କଲେ, ତୃତୀୟରେ ହରିଶ୍ଚନ୍ଦ୍ର ରାଜା, ଚତୁର୍ଥରେ ନାମ ହେଲା ଦିଲ୍ଲୀପ, ପଞ୍ଚମରେ ହେଲେ ରଘୁ ରାଜା। ସେ ଆଜ୍ଞା, ଗାମା, ଗାମା, ଗାମା ଆଜ୍ଞା, କାଁ କରି ଏନ୍ତା ହଉଛ? ଆଜ୍ଞା, ପଞ୍ଚମରେ ରଘୁ ରାଜା ରାଜୁତି କଲେ, ଷଷ୍ଠରେ ହେଲେ ଓଜ ନୃପତି, ସପ୍ତମରେ ହେଲେ ଯେନ୍ଟା କି ରାଜା ଦଶରଥ। ଦଶରଥ। ଯାହାଙ୍କର ଔରସରୁ ଭଗବାନ ରାମଚନ୍ଦ୍ର ଜନ୍ମ ଗ୍ରହଣ କରବେ। କରବେ। ସମିଆ କମ ପିଲେ। ସବକିରର କଥାକେ ରଖବାକେ ପଡ଼ବା। ହଁ, ହଁ। ଇନୁ ରହେଲା ବିଷୟ। ବିଷୟ। ଇନୁ ଆଗକେ ନେମା। ଆସେ। ଏ ପିଲେ। ହଁ ବୋ ପିଲେ। ହଁ। ଆମର ବାୟକ ହେଲେ ପାଞ୍ଚ ପ୍ରକାର ଭାଇ। ପାଞ୍ଚ ପ୍ରକାର। କେନ୍ କେନ୍ଟା? କେନ୍ଟା? ସ୍ୱେଚ୍ଛାଚାର। ସ୍ୱେଚ୍ଛାଚାର। ଅନୁକାର। ହଁ। ଅନୁକାର। ରସିକ। ହଁ। ରସିକ। ରଞ୍ଜକ। ରଞ୍ଜକ। ଭାବୁକ। ଆମର ବାୟକ ହେଲେ ପାଞ୍ଚ ପ୍ରକାର। ହଁ। ଯେ ବାୟକମାନଙ୍କର ଲକ୍ଷଣମାନେ ଅଛେ ଭାଇ। ଅଛେ। ଅନୁକ୍ଷତ ଅକ୍ଷରମାନେ ଅଛେ। ଅଛେ, ଅଛେ। କେନ୍ ହାତେ କେନ୍ ଅକ୍ଷର ବାଇବାର କଥା। ହଁ। ତାର ନିୟମମାନେ ବି ଅଛେ। ଅଛେ, ଅଛେ। ହଁ। ତ୍ରାହଂ ତ୍ରାହଂ ତ୍ରିଗୁରୁ ଚିତଗତମ୍ ଏକବିଂଶତି ହସ୍ତକମ୍। ହସ୍ତକମ୍। ସପ୍ତସ୍ୱର କୃତି ଭେଦ। ଭେଦ। ଚଟ ତନ ଯେ ଦକ୍ଷିଣ କରେ। କରେ। ଏ ବାବୁ। ଚଟ ତନ। ନ। ଚାରଟା ଅକ୍ଷର ଭୁଜନି ହାତେ ବଜାଯିବା ଆଜ୍ଞାମାନେ। ଯିବା, ଯିବା। ଦକ୍ଷିଣ କରେ। ହଁ। କ ଖ ଗ ଘ ଯେ ବାମ ପ୍ରହାରେ। ପ୍ରହାରେ। ଡେବ୍ରି ହାତେ ବଜାଯିବା। ହଁ। ଜ ଡ଼ ଧ ଭବତୁ ବେନି ସଙ୍ଗମେ। ସଙ୍ଗମେ। ତ୍ରୟୋଦଶାକ୍ଷର ବାଦ୍ୟ ସଙ୍ଗମେ। ସଙ୍ଗମେ। ଆମର 10ଟା ଅକ୍ଷର କେମିତି ବଜାସି ମୁଇଁ କହିଲି ଆଜ୍ଞା, 10ଟା ଅକ୍ଷରର କଥା। ହଁ। ଆମର ଭାଇର ପିରିୟଡ଼ ଯେତେବେଲେ ପଡ଼ବା, ହଁ। କେନ୍ ହାତେ କେନ୍ ଅକ୍ଷର ବଜାସି, ଆର୍ 10ଟା ଅକ୍ଷର ତୁମେ କହବ ଭାଇ। କହେବ, କହେବ। ହଁ। ମୁଇଁ ଗୁଟେ ହାତର କଥା କହୁଛେ ଦେଖ। ହଁ। ବୃଦ୍ଧାଙ୍ଗୁଷ୍ଠା ଶାନ୍ତି ନଦ୍ୟା ତର୍ଜନା ଯମୁନା ନଦୀ। ନଦୀ। ମଧ୍ୟମା ପୁଷ୍କରା ଚୈବ ସିନ୍ଧୁ ଏବ ଅନାମିକା। ଅନାମିକା। କନିଷ୍ଠା ଗୋମତୀ ଗଙ୍ଗା ପଦ୍ମ ମଧ୍ୟେ ଚ ଭାସ୍କର। ଭାସ୍କର। ଏତାନି ଷଡ଼ତୀର୍ଥାନି ବିପ୍ରହସ୍ତେ ପ୍ରକୀର୍ତ୍ତିତା। ପ୍ରକୀର୍ତ୍ତିତା। ଏଟା ହଉଛେ ବୈଷ୍ଣବ ଚକ୍ର। ହଁ। ସମସ୍ତେ ହଉଛୁ ଜଣେ ଜଣେ ବୈଷ୍ଣବ। ବୈଷ୍ଣବ। ଆମର କୀର୍ତ୍ତନିଆମାନଙ୍କର ହାତେ, ହଁ। ବାୟକ ହାତେ, ହଁ। ପଞ୍ଚତୀର୍ଥ ଶୋଭା ପାଏ। ପାଏ, ପାଏ। ଭୁଜନି ହାତେ ଭାଇ। ହଁ। ବୃଦ୍ଧାଙ୍ଗୁଷ୍ଠା ଶାନ୍ତି ନଦ୍ୟା ତର୍ଜଣା ଯମୁନା ନଦୀ। ହଁ। ମଧ୍ୟମା ପୁଷ୍କରା ଚୈବ ସିନ୍ଧୁ ଏବ୍ ଅନାମିକା। ହଁ, ହଁ। କନିଷ୍ଠ ଗୋମତୀ ଗଙ୍ଗା ପଦ୍ମ ମଧ୍ୟେ ଚ ଭାସ୍କର ବେଲେ। ଭାସ୍କର। କି ଦେବତା ମାନେ ରହେସନ୍ ଭୁଜମି ହାତେ। ହଁ। ଡେବ୍ରି ହାତେ କେନ୍ କେନ୍ ଦେବତା ରହେସନ୍? ହଁ। କେନ୍ କେନ୍ ତୀର୍ଥ ରହେସି, ଶ୍ଲୋକ ମାଧ୍ୟମରେ ଆଜ୍ଞା ମାନକୁ ଜଣାବ। ବେଶ। ଅଭ୍ୟାସ ହେଲା। ବୁଝଲ କି ନି? ଏ ପିଲେ। ଆର୍ କେନ୍ ଅକ୍ଷର କେନ୍ ହାତେ ବୟାସି, 10ଟା ଅକ୍ଷର ତୁମେ ଆଲୋଚନା କରବ ଭାଇ। ହଁ, ହଁ। ସତ୍ୟ ଔଷଧ ହେଲେ ନା ହୁଏ ଖାଲି। ହଁ, ହଁ। ବୁଝଲ କି ନି? ଗୀତ ଦେମା, ସମିଆ ନାଇଁ ନ। ଆସ। କିନ୍ତୁ ଗୀତର ସେଟିଂ ଥି ଯାଏ ବୋ ପିଲେ। ହଁ। ସେଟିଂ ଥି ଫିଟିଂ ଆର୍ ଫିଟିଂ ଥି ବେଟିଂ ବଲା। ବିଲକୁଲ। ନାହେଲେ କିଛି କାମ ନାଇଁ ଦିଏ। ବିଲକୁଲ। କାଁ ବୋଲୁଛେ? କାଁ ବୋଲୁଛେ? ଟିକେ ଆଡ଼େ ସାଇଡ ଦିଅ। ଏ ପିଲେ, ବଂଶୀ ବାଲେ। କାଁ ବୋଲୁଛେ? କହ୍ନେୟା ମୋରେ। ପଛେ କହେବୁ, କହ୍ନେୟା ମୋରେ। ଅଟୋମେଟିକ ପେଣାନାଣା, ପେଣାନାଣା ବୋଲବା କୃଷ୍ଣର ବଂଶୀ। ଏ ପିଲେ, ବଂଶୀ ବାଲେ, କହ୍ନେୟା ମୋରେ। ଏ ବଂଶୀ ବାଲେ, କହ୍ନେୟା ମୋରେ। ବଂଶୀ ବାଲେ, କହ୍ନେୟା ମୋରେ, ତୋର ବାହା ତଲେ ମତେ ପ୍ରଭୁ ଜାଗା ଟିକେ ଦେ, ତୋର ବାଟ ଦୁଆରେ ଡାକ ଦେଉଛେଁ ଦେଖା ଟିକେ ଦେ। କାଣା ହେଇଗଲା ସଜନେ? ହଏ ବୋ ପିଲେ, ଆମର ଆଜ୍ଞା ମହା ଅଡୁଆ କଥାଟେ ପଚରାଲେ ବୋ। ଶ୍ୱଶୁର ଘରକେ ଜଏଁ ପୁଅ ଗଲା। ଗଲା। ଜଏଁ ପୁଅ ଲାଗି ଶାଶୁ ଗର୍ଭବତୀ ହେଲା। ହେଲା। ଏ ବୁଆ। ମହା ଅଡୁଆ କଥା ନୁହେଁ ଆଜ୍ଞା। ସେ ତ। ଯାହା ଜାନମା ଆଲୋଚନା କର୍ମା। ହଁ। ମୁନଗା ବେଡ଼ା ବୁଢ଼ୀ ନାଇଁ ତ ହେତି। ନାଇଁ, ନାଇଁ, ନାଇଁ। ଏ ପିଲେ, ହଁ। ଯେ ଆମର ଦଦା ଗୁଟେ କଥା ଆଲୋଚନା କରୁଥିଲେ ବୋ ପିଲେ। ଏ ସେ ତ। ବତଉଛେ ବିଚରା କାଣା କାଣା ଗୁଟେ ରହ କହୁଛେ କାଁ। ଆମର ଦଦା ଗୁଟେ କଥା ଆଜ୍ଞା ଆଲୋଚନା କରୁଥିଲେ କେନ୍ଟା? ବେଶ। ହରି ନାମରେ ପାପ କ୍ଷୟ ଯେତେ। ଯେତେ। କରି ନ ପାରେ ପାପ ସେତେ। ସେତେ। ଆଜ୍ଞା, କରି ନ ପାରେ ପାପୀ। ଇଟା ସେ କାହାକରେ ପିଲା। ହଁ। ଆମର ଜାମପାଲି ନ ନାଚୁଥିଲେ କାଁ ଦେଖି ଆସିଥିଲେ ଆମର ଜବଦୁ ଭାଇର ସାଙ୍ଗେ। ନମସ୍କାର ଆଜ୍ଞା। ଏ ପିଲେ, ଭଗବାନ ଆଜ୍ଞାଙ୍କର ମଙ୍ଗଳ କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ଆମେ କାଣା ଆଜ୍ଞାକୁ ଆଶୀର୍ବାଦ ଦେମା? ତାଙ୍କର ଆଶୀର୍ବାଦ ଆମ ଉପରେ ଥାଉ ବୋଲ ଆନନ୍ଦେ କବାର। ହରି ବୋଲ। ଯେ ଯେନ୍ କଥାଟା ଆଲୋଚନା କରୁଥିଲ ଦଦା। ବୋଲ। କେନ୍ ଲାଗି? କାଣା ହେଇଗଲା ସଜନୀ, କାଣା ହେଇଗଲା, କାଣା ହେଇଗଲା, କାଣା ହେଇଗଲା? କାହିଁକି ତ? ଆସବା ଏଟା ଟ୍ରେଲର, ଆରେ ପଡ଼କେ ସମିଆ ନାଇଁ ନ, ବେକାର ହେଇଯିବା ନାଇଁ ଗୀତଟା। ଆସ, ଆସ। ଏ ପିଲେ, କାଁ ବୋଲୁଛେ? ଧାଇଁ ଆସିଛେ କରି ଭରସା, ଦେଖା ଦେବୁ ବୋଲି କରିଛେ ଆଶା। ଧାଇଁ ଆସିଛେ କରି ଭରସା। ଏ ଧାଇଁ ଆସିଛେ କରି ଭରସା, କରିଛେ।